ହି କହୁଅଛେ ନାଁଟା ମୋର, ମୋର ମାମୁଁ ଗୋ, ଶୁଣ ଏଥର। ଆରେ ଗୁଟେ ଗୁଟେ କେତେ ପଚାର, ମୋର ମାମୁଁ ଗୋ, ହରେ ନାଁଟା ମୋର। ଆରେ କହୁଅଛେ ନାଁଟା ମୋର, ମାମୁଁ ଗୋ, ଶୁଣ ଏଥର। ଗୁଟେ ଗୁଟେ କେତେ ପଚାର, ମାମୁଁ ଗୋ, ନାଁଟା ମୋର। ଶନି ବୋଲି କରି ନାମ ମୋହର, ଛିନ୍ଦାଗୁଡ଼ା ମାମୁଁ ମୋହରି ଘର। ଶନି ବୋଲି କରି ନାମ ମୋହର, ଛିନ୍ଦାଗୁଡ଼ା ମାମୁଁ ମୋହରି ଘର। କହନା ଦେଖ ଦିଅର, ମାମୁଁ ଗୋ, ଶୁଣ ଏଥର। ଅଛେ ନାଁଟା ମୋର, ମାମୁଁ ଗୋ, ଶୁଣ ଏଥର। ଏ ଲର୍ ଲଗେ ମିର୍ଚା ଜଗେ, ଏ ଲର୍ ଲଗେ ମିର୍ଚା ଜଗେ, ଖତାରେ ନି ମୋ। ହଁ, ହଁ। ଏ ତୁମର ତାର ମାନେ କିଏ ଖେନି ଦସି। ସତେ ଗୋ। ଏ କୁସା ଜାନି ଦୁଇ ପଇସା, କୁସା ଜାନି କନେ। ହଁ, ହଁ। ଏ ମା, ତମକେ ନୁରୁଥିଲେ ମଣି, ଆମର ଖୁଣ୍ଟା ବାଞ୍ଜିରେ ଜଣେ। କିଏ ଗୋ? ସେ ଶୁକ୍ରୁର ବାପା। କେନ୍ଟା ଶୁକ୍ରୁର ବାପା? ଝିଅ, ଏଲା ବେ ଲୁକା ବୋଲୁଛନ୍, ଜାନସୁ। ହେ ଆମର ଅପନେ କେ ଦେଖଲ କେ, ହେ ଆମର ତାପନେ କେ ଦେଖଲ କେ, ହେ ଆମର ହଟା କେ। ଆରେ ତ ଆମର ଘରର ଲୋକ ଗୋ। କେନ୍ ଆଡ଼େ ଗଲେ ନ? ହେଁ? କେନ୍ ଆଡ଼େ ଗଲେ? ଦେଖେଇ ଦେମି। ନାଇଁ। ମାମୁଁ ଗୋ, ହି କହୁଅଛେ ନାଁଟା ମୋର, ମାମୁଁ ଗୋ, ଶୁଣ ଏଥର। ଗୁଟେ ଗୁଟେ କେତେ ପଚାର, ମାମୁଁ ଗୋ, ନାଁଟା ମୋର। କେନ୍, କେନ୍, ମାମୁଁ ଗୋ। ଓ। ଏ ପିଲା। ଓ। ତମର ସାନଟା ଧର ମାମୁଁ, ବଡ଼ଟା କାମ ନି ଦିଏ ଗୋ। ଇନେ କାମ ଦେ। ନାଇଁ ଗୋ, ଇତେ ଧକ୍ ଧକେ ଦଉଛେ ଆସଲା ବେଲନୁ। ଏ ମାଇ, ଏ ବଡ଼ ଅଛି, ଆରେ ନେ ଧକ୍। ହେଟା ବାନ୍ଧଲାଟା ହେରେ ଗାଡ଼ସା ନାଇଁ ଘିଚ୍। ହଁ। ମାମୁଁ ଗୋ, ତମର ସାନଟାକେ ଧର। ହଁ, ଦେଖ, ଦଉଛନ୍ ବିଚରା ପିଲା। ପପନ ତା ପିଲା ଅଛେ ବୋଲି କମେ କହୁଛନ୍। ମାମୁଁ ଗୋ, ହଗୋ ଧୀର ଧୀର ବାଇରି ନନୀ, ହେ ମା ଧୀର ଧୀର ବାଇରି ନନୀ, ଆସଇ ଚାଲି ଗୋ ଧୀର ଧୀର ବାଇରି ନନୀ, ଆସଇ ଚାଲି ମା ଧୀର ଧୀର ବାଇରି ନନୀ, ଧୀର ଧୀର ବାଇରି ନନୀ, ଧୀର ଧୀର ବାଇରି ନନୀ, ଆସଇ ଚାଲି ଗୋ ଧୀର ଧୀର ବାଇରି ନନୀ, ଆସଇ ଚାଲି ମା ଧୀର ଧୀର ବାଇରି ନନୀ। ଲତା ମା, ଖୁସାନେ ମୋର ଲବଙ୍ଗ ଲତା। ଛାତିନେ ମୋର ଗଜା ମୁକୁତା ଗୋ, ଖୁସାନେ ମୋର ଲବଙ୍ଗ ଲତା ମା, ଖୁସାନେ ମୋର ଲବଙ୍ଗ ଲତା। କୁଚି ବାଲେ ଲମ୍ବା ବେନି, କୁଚି ବାଲେ ଲମ୍ବା ବେନି, ବେକେ ସୁନାର ମାଲି ଗୋ, ଧୀର ଧୀର ବାଇଲି ନନି। ଆସ ଚାଲି ମା, ଧୀର ଧୀର ବାଇଲି ନନି। ଧାତା ମତେ ବର ଦେଲେ ଗୋ, ଗୋପପୁରେ ଜନମ କଲେ ମା, ଗୋପପୁରେ ଜନମ କଲେ। ଧାତା ମତେ ବର ଦେଲେ ଗୋ, ଗୋପପୁରେ ଜନମ କଲେ ମା, ଗୋପପୁରେ ଜନମ କଲେ। ଲେଖେ ଦୀନ ବନ୍ଧୁ ରସିଆ, ଲେଖେ ଦୀନ ବନ୍ଧୁ ରସିଆ, ରଖା ବେଣୁ ପାଣି ଗୋ, ଧୀର ଧୀର ବାଇଲି ନନି। ଆସ ଚାଲିମା, ଧୀର ଧୀର ବାଇଲି ନନି। ଗାଁର ସେମାନେ ଡରି ଯାଉଛନ୍ ନା କି ଯିବା ବୋଲି। ମାମୁଁ ଗୋ! ଓ। ଛାଡ଼ବେ ମାମୁଁ, ବାକି କଥା ମାଲପେ ଲାଗଲେ ଜୁଗି ରଥା। ରଥା। ହେଲେ ତମେ ମୋର ଭାବିକେ ଦେଖିଛ କା ବଲସି ଗୋ। ଏ ମା, ମୁଇଁ କେନେ ତୋର ଚାବିକେ ଦେଖି ଯାତି, ବିସର୍ଜନ ଦିନୁ ମୁଇଁ ତ ଡାଇରେକ୍ଟ ନାଇଁ କାମ ଚଲା। କାଣା? ମୋର ଚାବି ନାଇଁ। ଚାବି କହୁଛେ କି? ଭାବି ବେଲେ ମୋର ଦାଦାର କନ୍ୟା ମୋର ବହୁକେ ଦେଖିଛ କି? ନାଇଁ ପୁତା, ତୋର ବହୁକେ ବୋଲେ ମୁଇଁ ସୋର ନାଇଁ ପେ। ନାଇଁ ଦେଖବା। କାମ କର, ତମର ବହୁକେ ନରୁଛ, ଖୋଜୁଛ ବୋଲେ ଏଡ଼େ ବଡ଼ ଖୋଜା ବାଞ୍ଜି। ହଁ। ଏ ତମର ବହୁର ନାଁ ଧରି କରି ଡାକ। କାଟା ବାଞ୍ଜି ସୋନିଆ। ପିଲା ଗୋ, ତମର ବଡ଼ଟାକେ ଧର ଗୋ, ମାମୁଁ ମୋର ବହୁକେ ଡାକସି, ନିନ୍ଦ ବି ଆସୁଛେ, ଦେଖୁଛ କି ନି? ନିନ୍ଦ ଆସୁଛେ ଗୋ ଆମର ଟାଲବାଲାକେ। ତମର ବଡ଼ଟାକେ ଧର ଗୋ। ଇ ହଏ ଗୋ ମାମୁଁ, ଢୁଲିଆ ପିଲା। ଗେଲେଇ ବହୁ ମୋର କେନାଡ଼େ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ଗେଲେଇ ବହୁ ମୋର କେନାଡ଼େ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ଗେଲେଇ ବହୁ ମୋର କେନାଡ଼େ ଗଲା। କହ କହନ ଗଲା ମାମୁଁ ହେଲା ନ ବେଲା, କହ କହନ ଗଲା ମାମୁଁ ହେଲା ନ ବେଲା, ହଏ ଗୋ ହେଲା ନ ବେଲା, ହଏ ଗୋ ହେଲା ନ ବେଲା। ହଏ ଗୋ ମାମୁଁ ଢୁଲିଆ ପିଲା, ଗେଲେଇ ବହୁ ମୋର କେନାଡ଼େ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ଗେଲେଇ ବହୁ ମୋର କେନାଡ଼େ ଗଲା। ଏ ହେ, ଭାଞ୍ଜି କେ ବୋଲୁଛି। ଏ ହେ, ମାର୍ଗିରି ଗିରି ଶଗଡ଼ ଗାଡ଼ି। ଏ ହେ, ସିନାଗୁଡ଼ା ରେ ମୁଇଁ। छिटकी देती हैं, तो बड़ा। ସେ କଥା ତନେ କହବୁ ଲେଲା ଗାଡ଼ ସୁଆନେ ତୁ। ଲେଲା, ଲେଲା, ଏଡ଼େ ବଡ଼ ଶାଲାକେ ଧରତି କେରେ। ମାମୁଁ ଗୋ, ହେ ବଡ଼ ବଟା କୁର୍ଲୁ ବଟା ତୋର ଫୁଲାଲିଆ ପନ୍ତେ ଗଛା କାଇଁତି ଗଛାମି। ବଡ଼ ବଟା କୁର୍ଲୁ ବଟା ତୋର ଫୁଲାଲିଆ ପନ୍ତେ ଗଛା କାଇଁତି ଗଛାମି। ଆର୍ ତୋର ହେନ୍ତି ଢୁଲିଆ ମାମୁଁ, ମୁଇଁ ଖାକେ ଛେକାମି। ଏ ମୁଇଁ ଫେର୍ ଚେପେ ହେବାଟା ହେତି। କେସେ ହେଲା? ମଗର ହେ ଖାକ୍ ତଲ୍ ତମର ଯେନେ ସେଣ୍ଡରେ ଖବି ଯାଉଛେ ବୁଆ ଗୋ। ହରେ ଗାଡ଼ ସୁଆନେ ତ, ହରା ସେନ୍ ମାରତେ ସୁଆନ ସେନ୍ ନି ଆସବା ଗୋ। ଯେଇ ଆମଟ ଆମଟ ଗନ୍ଦା ସେନ୍ ମାରି ଆସ ବେ। ଏବେ ହେନ୍ତିଟା ଆସେ ନା। ଏ, ତେନ୍ତିଟା ନି ମାରି ହେବୁ, ବେରି ବଡିକେ ଇନଫେକ୍ସନ ହେବା ହେଟା। କାଣା ସେ ମାରି ହେମି? ए माँ, आजकल क्या चल रहा है? क्या चल रहा है? ଫଗ୍ चल रहा है। हाँ। ହେ ଫଗ୍ କିଙ୍ଗ ହେଲେ ଆନବୁ, ନି ହେଲେ କିଙ୍ଗ ଫଗ୍ ହେଲେ ଆନବୁ। ମା, ହରା କେଡ଼େ ଥିସି ଯେ ଗୋ? ଯେନ୍ତା ମାରି ଦେଇଥିବୁ ଯେ ତୋର ଖାକର ବାସ୍ନାକେ ଲୋକ ଏନ୍ତି ସୁଙ୍ଗେ ସୁଙ୍ଗେ କରି ନି ହଉଛି ଦେଖେ। ତତେ ଲାଗାନି ଗାଡ଼। ହଇ ଗୋ ମାମୁଁ ଢୁଲିଆ ପିଲା, ଗେଲେଇ ବହୁ ମୋର ଦୁନାଡ଼େ ଗଲା। ହଇ ଗୋ ମାମୁଁ ଢୁଲିଆ ପିଲା, ଗେଲେଇ ବହୁ ମୋର କେନାଡ଼େ। ମାମୁଁ ଗୋ, ପିଲା ଗୋ, ମୋର୍ ବହୁକେ କେନ୍ କେନ୍ ଜାଗା ଖୋଜଲେ ତମେ ଜାନଛ ଗୋ? ଏ ମା, କେନ୍ କେନ୍ ଜାଗା ଗଲୁ? ତମେ ନାଇଁ ଜାନବାର୍? ମୁଇଁ କା ତୋର ବହୁର ସାଙ୍ଗେ ଯେ ମୁଇଁ ଜାନବି? ଦେଖ ତ ମାମୁଁ, ଆସଲା ବେଲୁ ହେ ଉପର ପଡ଼ାକେ ଗନି ଗୋ। ହଁ। ହେ ଆଡୁ ଆସୁଛେ। ସିଆଡ଼େ ନାଇଁ ନ। ନାଇଁ ନ। ହେ ତଲପଡ଼ା ଆଡୁ ବି ଯାଇ ଦେଖିନି ଗୋ ମାମୁଁ। ହେ ଆଡେ ବି ନାଇଁ ନା କି ହେ ବନ୍ଧ ଘାଟେ ବି ନାଇଁ ନା। ତାହେଲେ ଏକ କାମ କର। କ୍ୟା କାମ? ହେ ବୃନ୍ଦାବନ ଆଡେ ଯାଇ ଦେଖ। ମା, ହେ ଆଡେ ତ ଆସୁଛେ ଗୋ। ହେ ଆଡୁ ହେଲୋ। ହେଲେ କେନ୍ତା ହେଲା ଜାନଛ? କେନ୍ତା ହେଲା? ହି ବୃନ୍ଦାବନକେ ମୁଇଁ ଗନି, ଦେଖା ତାର ନାଇଁ ପାଇନି। ଖୋଜି ଖୋଜି ପରା ପରା, ଶୁଖି ଗଲା ନ ଚେହେରା। ବୃନ୍ଦାବନକେ ମୁଇଁ ଗନି, ଦେଖା ତାର ନାଇଁ ପାଇନି। ଖୋଜି ଖୋଜି ପରା ପରା, ଶୁଖି ଗଲା ନ ଚେହେରା। ଗୀତେ କହେ ସନାତନ ରସିଆ ପିଲା, ଗୀତେ କହେ ସନାତନ ରସିଆ ପିଲା, ସେ ତ ରସିଆ ପିଲା, ସେ ଗୋ ରସିଆ ପିଲା। ଏ ଗୋ ମାମୁଁ ଢୁଲିଆ ପିଲା, ଗେଲେଇ ବହୁ ମୋର କେନାଡ଼େ ଗଲା। ହଏ ଗୋ ମାମୁଁ ଢୁଲିଆ ପିଲା, ଗେଲେଇ ବହୁ ମୋର କେନାଡ଼େ ଗଲା। ଆଗୋ ମା ଛନ୍ଦଲା ମାମୁଁ, ମୋର୍ ବୁଠି ମାମୁଁ, ମୋର୍ ଗୁଲଛୁ ମାମୁଁ। ତମେ ଯେତେ ଡାକଲେ ଆର୍ ମୋର୍ ବହୁ ନାଇଁ ଶୁନନ୍ ମାମୁଁ ଗୋ। ନାଇଁ ଶୁନନ୍। ମୁଇଁ ଘରକେ ଯାଉଛେଁ, ମୋର୍ ବହୁ ଆସିଥିବେ ନ। ଘର ଯିବ ନା? ହଁ, ହଁ।